རིག་འཛིན་ལེ་ང་ཞ་ཊའིམ་སལ་ཅེས་ལ་ཐུགས་རྗེ་ཆེ། ཏེ་ནེ་ཉེ་རང་ཀོང་རེས་སི་ཌིས་ཊྲིཀ་པྲེ་སི་ཌེནཊ་བཞུགས་ས་ནོག་ཧ་ལ། ང་ཏང་ད་MHA ནང་ཉམ་པོ་ཊོག་མ་སྐྱོད་ད་བན་ཅིག་སྐྱོད། ཏེ་ནེ་དང་ཅིག་ང་ཏང་ཡང་ཊོག་མགྱོགས་པ་ཆ་ཆ་ནོག་ཟེར་ཁན་ནི་སྤེ་ར་ཡང་བིང་དུག་ཧོང་ལེ། ཀའུག་ཤིག་མོལ་ལེན་ཏེ་ཀ། ཐུགས་རྗེ་ཆེ་དངོས་གྲུབ་ལེ། ཏེ་ནེ་ཨི་རྒྱ་གར་རི་གཞུང་ན་ཏེ་ནེ་ལ་དྭགས་སི་སྐྱོང་གུན་ནི་བར་ལ་ཙམ་ཅིག་ང་ཏང་ཞལ་ལྟ་སྐྱོད་ཏེ་ནེ་ཡོད་པིན། ཏེ་མ་ཏུས་རིང་མོ་ཞིག་ན་ཕར་ལ་མ་ཆ་ལུས་སེ་དུག་ཟེར་ནོག། ཀ་ཟུག་ང་ཏང་ཚང་མ་ཐུགས་རྒྱུས་ཟེར་ནོག། ཨོག་ཊོ་བར་ཏ་རིག་22སི་ཞག་ག་ཏེ་ནེ་རྟིང་མཇུག་གི་ང་ཏང་མི་ཊིང་བོ་སྐྱོད་ཀྱག། ཏེ་ནེ་ཏེ་ཙོ་ན་ཏེ་ཞལ་ལྟ་སྐྱོད་པིན་གྱི་ངེ་ཞེ་ཨི་སིགས་ཤེ་ཌུལ་ན་སི་ཊེཊ་ཧུཌ་ཀ་ཏེ་ནེ་ང་ཏི་ཅི་ཌྲཱཕ་པྲོ་པོ་ཟལ་ཏེ་བོ་སབ་མིཊ་ཅོ་ན་ཏེ་སྟིང་མ་ན་ཏེ་ནེ་ཅབ་ཅོ་མ་ཅོ་ང་ཞ་མགྱོགས་པ་ན་མགྱོགས་པ་ཏེ་ནེ་ཡང་ལ་ཅི་ང་ཏང་ཞལ་ལྟ་གོ་ཁྱེར་ཨིན་པིན། ཏེ་ནེ་ཏེ་བོའང་ད་ནོ་ཝེམ་བར་རི་17ན་ཏེ་ཨེ་པེགས་བོ་ཌི་ན་KDA ཉིས་ཀོ་ཏེ་བོ་སབ་མིཊ་ཅོ་སེ་སྟིང་ནང་ཏང་ཏེ་སྟིང་ནང་ཟླ་གཅིག་ཧ་ལམ་ཐལ་སོང་། ཏེ་ནེ་ཨི་ཀ་ན་ཏེ་བོ་མངོན་དུག། ལ་དྭགས་པ་ཚང་མ་མགོ་སྐོར་རེ་ཟེར་ནའང་ལ་དྭགས་པའི་དོན་རྩ་ལ་སྣང་ཆུང་ཅོས་སེ་ཟེར་ནའང་ལ་དྭགས་པ་མི་མ་ཐེ་ཁན་ཙོགས་ཤིག་ཆོ་དུག། གཞན་གལ་ཏེ་ཏེ་བོ་རྒྱ་གར་རི་ཏེ་ནེ་ལ་དྭགས་པ་གུན་ལོ་མད་ན་BJP གཞུང་སྲོལ་པ་ལ་དྭགས་པ་ལོ་མད་ན་ཨི་ཙམ་ཏུས་འགོར་དགོས་ཤེས་མེད་པིན། ཅི་ཡ་ཞུ་བ་ན་ཨི་ཏུས་སྐབས་ཟུར་པའི་སྐབས་པའི་ནང་ངའང་ཞལ་ལྟ་བོ་སྐྱོད་དགོས་ཤེས་པོ་ཏེ་ནང་མ་ཁག་ཅན་ཡོད་པིན། ཅི་ཡ་ཞུ་བ་ན་ང་ཏང་ཚང་མས་ཏེ་བོ་ནོག་གི་གོ་མ་ཏང་ད་དོན་རྩ་གསུམ་བཞི་གི་ཞལ་ལྟ་སལ་ལད་ཀྱག། ཏེ་ནང་ན་དོན་རྩ་གཅིག་གཅིག་ཙོགས་ཤིག་ང་ཏང་སྒྲུབ་ཁན་ཅིག་སོང་ཀྱག། ཏེ་ནེ་ད་སི་ཊེཊ་ཧུཌ་ན་སིགས་ཤེ་ཌུལ་ལི་ཀ་ཞལ་ལྟ་སལ་ཅེས་པོ་ཡིན་ཀྱག། ཀ་བོའི་ཕི་ཡ་ཌྲཱཕ་པྲོ་པོ་ཟལ་བོའང་སབ་མིཊ་ཅོས་ཏེ་ནོག། ཏེ་གཞུང་པའི་ནང་ང་གནས་སྐབས་ངན་པ་རེ་གི་བཞག་སྟེ་ཏེ་ནེ་ང་ཏི་ཁྱོག་ཐོང་མ་མང་པོ་ཞིག་བཙོན་ཁང་ང་ཡོད་དེ་ནོག། ཏེ་ནེ་ཡོང་ཅེས་ཅན་ནི་ཨི་གྲོགས་གུན་ཆ་ན་ཏེ་ནེ་ང་ཏང་གྲོས་བསྡུར་གུན་ཆ་ན་ཏེ་ན་ཏེ་ནེ་ཇེ་ནེ་རལ་ཨེཌ་མིས་ཊི་ཁྱོང་ཅེས་པའི་ང་ཏང་མ་དོན་རྩ་ཆེན་མོ་ཡོད་དེ་ནོག། ཅི་ཡ་ཟེར་ན་ཕྲུ་གུ་མ་མང་པོ་ཞིག་ཡུལ་དོན་ན་ཏེ་ནེ་རང་ཨི་ཅི་ཟེར་ཆོག་ད་ཀེ་རེག་ཊར་ཟེར་ནའང་ཏེ་ནེ་རང་ཨི་ད་མ་ཆུང་ངུན་ཕྲུ་གུ་གུན་ནི་ཏེ་ནེ་མི་ཚེ་བོ་ལ་དྭགས་སི་དོན་རྩའི་ཕི་ཡ་དང་བེན་ན་བཙུགས་ས་ཀ་བིངས་ཏེ་ཁོང་གི་ཀེས་མི་འདྲ་མི་འདྲ་ཡོད་དེ་ནོག། ཏེ་ཚང་མའང་འཐེན་དགོས་ཟེར་ཁན་བོའང་ཡོང་ཅེས་ཅན་ནི་གྲོགས་པའང་ཆ་ཅེས་ནོག། ཏེ་ཕིའང་ཨི་གྲོགས་གུན་ཆ་ཅེས་པོ་ཏེ་མི་ཁ་ཆེ་ཅེས་མ་ཁག་ཅན་ནོག་བསམ་རག་ལེ། ཀ་ས། ད་ཨིན་ན་ཡ་ལེ་ང་ཏང་གྲོགས་མ་སྐྱོད་ད་ཟླ་གཉིས་ཐལ་ལེ་སོང་། ག་ཟུག་ང་ཏང་ཨོག་ཊོ་བར་སྟིང་ན་མ་སྐྱོད་ནོག། ཏེ་ནེ་ཉེ་ཞ་ཨེ་ཛ་ཨོ་པོ་ཟི་ཤན་ག་ཟུག་བརྩོན་འགྲུས་ཤིག་ཅོས་ད་ཀི་ང་ཏང་གྲོགས་པོ་མགྱོགས་པ་ཆ་ཅེས་སི་ཕི་ཡང་ལེ། ཏན་ཏན་སྤེ་ར་ཅིག་ཅིག་ཏེ་ནོག་དངོས་གྲུབ་ལེ། ཀོང་རེས་པར་ཊི་ཏུས་རྒྱུན་ན་ཏེ་ནེ་ཨེ་པེགས་བོ་ཌི་ན་ཉམ་པོ་ཕྱག་ལས་མཛད་དེ་ཡོངས་ཏེ་ནོག། ཨི་ལ་དྭགས་སི་དོན་རྩའི་ཕི་ཡ། ཨིན་ནའང་ཏེ་ནེ་བུད་ཁན་ནི་ཟླ་གཉིས་ཤིག་གི་སྔོན་ན་ཏེ་ནེ་ཨེ་པེགས་བོ་ཌི་ན་ཏེ་ནེ་ཀོང་རེས་པར་ཊི་བོ་ཏེ་ནེ་ཨི་ནང་སྲིད་ན་འབྲེལ་བ་ཏེ་ནེ་ཨི་ལེག་ཤན་གུན་མདུན་ན་སླེབས་དུག་ཟེར་ཏེ་ཏེ་ཀ་ན་སོ་སོ་བིང་དགོས་ཀྱག་ལེ། ཏེ་བིངས་སེ་སྟིང་པོ་ན་ཏེ་ནེ་ང་ཏང་རྐྱེན་ངན་རིག་ཤར་ཀྱག། ཏེ་སྟིང་པོ་ན་ཨི་སྤེ་ར་ཚང་མ་མ་ཧྲན་ཏེ་སྒོར་ཞིའང་སོང་སྟེ་ནོག། དོན་རྩའང་མ་ཧ་མི་གོ་ཤེས་ཤིག་གྱུར་ཏེ་ནོག། དེ་རིང་ཀོང་རེས་སི་ཐོག་པོ་ཞུ་ན་ཀོང་རེས་པར་ཊི་སང་ཐག་བཅད་དེ་100%ཏེ་བོ་ཟེར་ཏེ་ནོག་གི་དེ་རིང་ག་ཟུག་ང་ཏང་སྟོད་གཞུང་ནེ་ཡང་པོ་ང་ཏང་ཞལ་ལྟ་འགྲུལ་ལད་པིན། ཏེ་བོ་ཞལ་ལྟ་འགྲུལ་ལེ་ཐབས་ཕིངས་ཏེ་ག་ཟུག་ཞལ་ལྟ་རེ་ཀ་ང་ཏང་སྔན་ནང་གྲོས་གླེང་མཛད་དེ་པིན། ག་ཟུག་ཁ་ཆད་དེ་པིན། ཏེ་བོ་དྲན་དྲ་བབ་ཞུ་དགོས་ཤེས་པོ་ཁག་ཅན་ཨིན་ནོག་བསམ་རག། ཏུས་ནང་བཞིན་ལེ། ཀ་རིག་ཟེར་ལེ། ང་ཏང་ཨི་ཧིལ་ཀའུན་སིལ་བོའང་ཌི་ཛོལབ་སོང་སྟེ་ནོག་ལ་ལེ། ཏེ་ནེ་ཀ་ཟུག་ཞིག་ང་ཏང་རུ་ལིང་ཨིན་ཅིག་ཡ་ཨོ་པོ་ཟི་ཤན་ཉིས་ཀ་ཨིན་ཅིག་འདེམས་བསྐོས་ནང་པ་ཝར་ན་མེད་དེ་ཏུས་པོའི་ཀ་ཏེ་ནེ་མི་མང་སི་སྐད་གྱུར་ཏེ་གོ་བ་བིང་དགོས་ཤེས་པོ་ཁག་ཅན་ཞིག་སྤེ་ཤལ་ལི་དང་དེ་རིང་ཏུས་པོའི་ཀ་ལ་ལེ། ཀ་བོའི་ཀ་ཉིས་ཀའི་པར་ཊི་ཉིས་ཀའི་ཕྱོགས་ནེ་མ་ཉུང་ཅིག་མཐོང་དུག། ཀ་བོ་ང་ཏང་མདུན་ལ་བིང་ཅེས་པོ་ཀ་ཟུག་ཞིག་མོལ་ལེན་ལེ་བོའི་ཀ། ད་དེ་ས་ལེ་མདུན་ན་བིང་ཅེས་ན་མི་བིང་ཅེས་པོ་སྔན་ན་ངེ་ཚེ་རིང་མོ་ཆ་ནང་ཙ་པིག་ཨི་ཡུ་མི་མང་སི་མདུན་ན་ཡ་ཉེ་ཞ་ཚང་མའི་ཨི་ཡུ་ལ་དྲི་བ་ལ་ལན་ཚེ་རྒྱབ་པ་ཆ་ཅེས་ཁག་ཅན་ཚོར་ར་རག། དེ་རིང་ང་ཏི་གཞུང་སྲོལ་ལི་ནང་ང་ལ་དྭགས་ལ་མེད་ནའང་ཏེ་ནེ་རྒྱ་གར་གཞུང་ངི་ནང་BJP གོ་གཞུང་སྲོལ་ཡོད་དེ་ནོག་ལེ། ཏེ་ནེ་ང་ཏི་ལ་དྭགས་སི་ནང་ཡོད་ཁན་ནི་BJP ནམ་ཉེ་ཞ་ནང་པོ་གསར་སྤེལ་པ་ནང་པོ་ཙམ་བརྗོད་ཅ་ཞིག་ཟེར་ཅི་ཞལ་ལྟ་རེག་ས་ལ་ན་ལོ་70 རང་སྤེ་ར་བཏང་དུག་ལེ། ལོ་70 མེ་ཡེ་ཧུ་ཨ་ལོ་70 མེ་ཨ་ཧུ་ཨ་ཟེར་ཁན་ཅིག་མ་ན་ལོ་70 རང་ཟེར་རེན་དུག་དགོས་ཤེས་མ་ནོག་བསམ་པ་རག་ངེ་ལེ། ཏེ་ཕི་ཡ་ཟེར་ཏེ་མེན་གྱི་ལོ་70 ཡང་ཅང་མ་འགྲུབ་ཀྱག་ཟེར་ཁན་བོ་ཟེར་ཏེ་མེན་ཡིན། ལོ་70 ནང་ཙམ་ཅིག་འབད་བརྩོན་མཛད་ཙམ་ཅིག་ཕྱག་ལས་མཛད་དེ་བཀའ་དྲིན་ན་ད་དེ་རིང་ང་ཏང་ཡོང་ཤ་ལེབས་ཏེ་ཡོད་དེ་ནོག་པ་ལེ། སོ་དེ་མེད་པོ་དེ་ནོག། དེ་རིང་ཞལ་ལྟ་སལ་ད་རིང་ང་ཏང་དེ་རིང་ཞལ་ལྟ་སལ་ལད་ན་སྒམ་ཡུལ་གུན་ཡར་རྒྱས་ཅོ་ཅ་སི་ཕི་ཡ་པན་ཅ་ཡད་རཱཇ་ཨིན་སི་ཊི་ཊུ་ཤན་ཟེར་པན་ཅ་ཡད་ཡོད་པིན་ལེ། ཏེ་བོ་དེ་རིང་མེད་ལེ། ང་ཏི་ཁྲོམ་གུན་ཡར་རྒྱས་སི་ཕི་ཡ་མུ་ནི་སི་པ་ལི་ཊི་ཡོད་པིན་ལེ། MCL ཟེར་ལེ། དེ་རིང་ཏེ་བོ་མེད་ལེ། ཡང་ཉེ་ཐུབ་ཅིག་རང་སྐྱོང་ཚོགས་པའང་མེད་ཁན་སོང་ལེ། སྐྱོད་པ་སང་ལ་དྭགས་སི་ནང་ང་ག་ཟུག་ང་ཏང་ངི་ངེ་ཏེའོ་ཟེར་ཅ་རག་ལ་ཀོང་རེས་སི་ཏེའོ་ཙ་ན་སི་ཀོང་རེས་ཚུགས་པ་ན་དེ་ངོ་ལ་རྒྱ་གར་ལ་རང་དབང་ཐོབ་སེ་རང་དབང་ངི་སི་ཊྲ་གལ་མ་ཚད་པའི་མི་མང་མང་ལུགས་སྐྱོད་ཅེས་སི་ཕི་ཡ་མ་འབད་བརྩོན་མང་པོ་མཛད་དེ་ཏེའོ་མཐར་འཁྱོལ་པོ་མཛད་ཀྱག། དེ་རིང་ལ་དྭགས་སི་ནང་ཨེམ་པི་ཅིག་ཅིག་མེད་ན་མི་མང་སི་མང་ལུགས་སི་ཚིར་ཁ་ཟེར་ཁན་པོ་ཤོ་ལེ་མེད་ཁན་ནོ་ང་ཏང་ཚང་མ་ཐུགས་རྒྱུས་ཟེར་ནོག་ལེ། ཏེའོ་ནང་ང་སྐྱོན་འདྲེ་འདུག་ཡུ་ཅོ་གོ་སོག་ཨའོ་ཅོ་གོ་སོག་ཟེར་ཟེར་ན་ཏེ་ནེ་ཡང་ལོ་70་ཨ་ཆ་རུག་ག་ལེ། དེ་རིང་ང་ཏང་སྤེ་ར་ཏེའོ་ནོག། ང་ཏང་ནང་ཚང་ཅིག་ཨིན་ནང་མེ་མེ་ལེས་ཅོ་སོག་ཨ་བི་ལེས་ཅོ་སོག་ཟེར་ཁན་ཅིག་ཡོང་ང་ནོག། སྤེ་ར་དེ་རིང་ངི་ནང་ཚང་པོའི་ནང་ཀ་ཟུག་ཞིག་འདུག། དེ་རིང་ངི་ཨ་བ་ལེའོ་ཀ་ཟུག་ཞིག་འདུག། དེ་རིང་ངི་ནང་ཚང་པོ་ཀ་ཟུག་ཞིག་འགྲུལ་འདུག་པའི་ཀ་ཞལ་ལྟ་ཆ་ན་ཏེའོ་མང་ང་འཕྲོད་པོ་ན་ལ་དྭགས་པ་ཕན་པོ་ཆ་ཆ་རོག། མ་སྐྱོ་མེད་སྤེ་ར་ནོག་ལེ། འགྲོར་དུ་སེ་ཞུ་བ་ན་དེ་རིང་ལ་དྭགས་པའི་ནང་ལ་དྭགས་སི་དོན་རྩ་ཁུར་ཁན་ལ་དྭགས་པའི་སྐད་ཁུར་ཁན་ཙམ་ཅིག་དབུ་སྐྱོང་ང་ཏང་པན་ཅ་ཡད་བརྒྱུད་དེ་ཡོང་ང་པིན། མུ་ནི་སི་པ་ལི་ཊི་བརྒྱུད་དེ་ཡོང་ང་པིན། ཀོན་སལ་བརྒྱུད་དེ་ཡོང་ང་པིན། ཏེ་ཚང་མ་མེད་ཁན་སོང་སེ་ནོག། ཨོར་དེ་རིང་ངང་གཞུང་སྲུལ་པ་ཏེའོ་གལ་ཏེ་ངེ་ཅང་ཨ་ཙ་པིག་ཞིག་རང་ན་རང་ཨ་ཀ་ལྷོ་སྐྱེལ་ལོ་ན་ཏེའོ་མགྱོགས་ས་ན་མགྱོགས་ས་ཨི་ལེག་ཤན་ཏེ་ཀུན་ཅོ་གོ་ཤེས་ནོག། ཡང་པོ་ཏེ་ནེ་དག་ས་ཀོང་རེས་སི་ཕྱོགས་ནེ་ཏེ་ནེ་ང་ཏང་ཀ་རིག་འཛིན་ཇོ་ར་བཞུགས་ཏེ་ནོག་ལ་ལེ། ང་ལ་ཨི་ནང་ཨི་སང་ང་ལ་མི་ནི་སི་ཊར་བཞུགས་ཏེ་ནོག། ཨེམ་ཨེལ་ཨེ་བཞུགས་ཏེ་ནོག། ཏེ་ཙོགས་ལ་ཀ་ཐུབ་བསྟན་ཚང་ཀུན་བཞུགས་ཏེ་ནོག་ལ་ལེ། དུས་ནང་ཉམ་པོ་ཏེ་ནེ་དག་ས་ཨི་དུས་པེ་ཀ་ཁོང་ཀ་ཟུག་ཅིག་མི་མང་ནང་ཉམ་པོ་དག་ས་བིང་གོ་ཤེས་ཟོ་པིན་སྤེ་ར་ཕིང་གོ་ཤེས་ཟོ་པིན། ཏེ་ཟུག་ཅིག་ང་ཏང་ཕི་ལོག་ག་བིང་སྟེ་ཨེག་ཊིབ་ཅིག་མཐོང་ང་མི་རུག་ག་ལ་ལེ། རྒྱུ་མཚན་ཀོག་ཤུ་ལུས་ཏེ་ནོག་ག་ལེ། ངས་ཏེའོ་སམ་མ་རག་དེ་ས་ལེ། གལ་ཏེ་ང་ཏང་ཏེའོ་སམ་མེད་ན་མི་མང་སི་མདུན་ན་ཡོངས་ཏེ་ང་ཞེ་རེ་ཇོ་ར་ས་བི་སྤེ་ར་ཞུས་བཏང་ན་སྐོར་པོ་ཞུས་བཏང་ན་ཁ་ཐུག་སྟན་སྐོར་པོ་ང་ཞུ་ཐུབ་ཅེས་མི་རག། མི་མང་སི་མདུན་ན་ཡོངས་ཏེ་ཞལ་ལྟ་ས་ལ་མི་རུག་ཟེར་ན་ཏེའོ་མངོན་ཅེས་ཤིག་ན་མི་མངོན་ཅེས་སྤེ་ར་ཉིས་སེ་ནོག་ལེ། ཨི་ཙོགས་དབུ་སྐྱོང་ངུན་གང་ངུན་ན་མི་ཚེ་གང་པོ་མཐོང་ངོམས། ཁོང་རང་ངི་ཆུང་དུས་པོ་ལ་དྭགས་སི་དོན་རྩ་ན་འབྲེལ་ཏེ་ལ་དྭགས་ཧ་གོ་སྟེ་1989་ན་ཕར་ལ་ལ་དྭགས་སི་དོན་རྩའི་ཕི་ཡ་ཕྱག་ལས་གང་ཤན་མཛད་དེ་དང་རང་སྐྱོང་ཚོགས་པ་ཐོབ་སྟེ་ཏེ་སྟིང་ན་ཇམ་མུ་ཁ་ཆུ་ལི་ན་མི་ནིས་ཊར་ཅོ་ཅེས་སི་སྐབས་ཐོབ་ཀའོ་ཙ་ན་ཇོ་ར་སྐུ་མདུན་ཇམ་མུ་ཁ་ཆུ་ལི་ན་མི་ནིས་ཊར་མཛད་ཙ་ན་ལ་དྭགས་པ་གོབ་སྐོར་ཟེར་ཁན་བོ་བརྗེད་སོང་སྟེ་མེད་པིན་མི་མང་ཚང་མ། ང་ཏང་ཐུགས་རྒྱུས་ཆོད་ལེ། དེ་རིང་ངི་ཞག་གང་ཏེ་ནེ་སྐུ་ཞབས་ངག་དབང་རིག་འཛིན་ཇོ་ར་ལ་དྭགས་སི་དོན་རྩ་ཁུར་ར་མ་ནོག་ཟེར་ན་ཁུར་ར་ནོག་ལེ། མ་ག་སྤེ་ར་ཏེའོ་ནོག། ངེ་ཞ་ཚང་མའང་ཐུགས་རྒྱུས་ཆོད། ཀོང་རེས་སི་བུད་ཁན་ནི་ལོ་ལྔའི་སྔ་ན་དེ་རིང་2020འི་འདེམས་བསྐོ་ཆ་ཙ་ན་ལ་དྭགས་སི་ནང་ང་དུས་རབས་སོ་མའི་མི་རབས་སོ་མའི་དབུ་སྐྱོང་ངུན་གོ་ཁྱེར་གོ་ཤ་འདུག་ཟེར་རེ་ཁྱོག་ཐོང་ངུན་ན་སྐབས་བཏང་ཅེས་སི་ཕི་ཡ་ང་ཞེ་ཏེའོ་ཙ་ན་ཨི་ལེག་ཤན་ན་ཁྱོག་ཐོང་རྐྱང་ལངས་པིན་ལེ། ད་དང་བུད་ཁན་ནི་ཨི་ཧི་ལིང་སྤིན་ན་ངེ་ཞ་ཐུགས་རྒྱུས་ཡོད་ན་ཨེ་པེགས་བོ་ཌི་ཡ་མ་རྒྱལ་ལ་ཡོད་ལེ། ནམ་དང་དྲབ་པར་པོ་ཟལ་ངུན་ཅོ་ཅོ་ལེ། ཏེའོ་ཙ་ན་ཇོ་ར་ས་ཧེབ་ངུན་ནི་ཀོན་ཊི་བིའུ་ཤན་མ་ཆེན་མོ་ཡོད་ཀྱག་ལེ། ད་ཏེའོ་ང་ཏང་མི་ཌི་ཡ་ཡོང་སེ་ཤད་མི་ཤད་ཅ་ཟེར་མི་ཟེར་ཅ་ཚོ་ཁོ་རང་སྤེ་ར་ནོག་ལེ། མེན་ན་བེག་གྲའུན་ཡང་འདུག་སེ་ཙམ་ཅིག་ཧ་གོ་སལ་ཅས་ན་ཏེ་ནེ་ལ་དྭགས་སི་དོན་རྩའི་ཕི་ཡ་ཙམ་ཅིག་ཚ་ནེ་ཡོང་གོ་ཤེས་པོ་ཏེའོ་བརྒྱ་ཆ་100་ཡོད་དེ་ནོག་ལེ་སལ་ལེ། རིག་འཛིན་ལེ་དག་ས་ཉེ་རང་སྤེ་ར་ཀ་ང་ཏང་ཡང་དྲི་བ་ཆུང་ཅིག་རག་པ་ལ་ཀ་ཟུག་ཉེ་རང་མོལ་ཀ་ཙ་ན་ཏེ་ནེ་ང་ཏང་ལ་དྭགས་ལ་ཧིལ་ཀའུན་སིལ་ཁྱོང་ཡ་ཨི་ཟུག་སོང་ན་ལ་དྭགས་སི་ང་ཏང་དབུ་ཁྲིད་ཚང་མས་ང་ཏང་འབད་བརྩོན་མཛད་ཀྱག་ལ། ད་དེ་རིང་ངི་སྐབས་པེ་གང་ཏེ་ནེ་ང་ཏང་དག་ས་དེ་ས་ལེ་ཀོ་ཤན་ནི་ཀ་སག་ས་ཅི་ན་དེ་རིང་ང་ཏང་ལ་དྭགས་ལ་སྲུང་སྐྱོབ་མེད་པ་ལོ་ལྔ་སོང་ཏེ་ནེ་2020་ན་ང་ཏང་ཨེ་པེགས་བོ་ཌི་ཚུགས་ས་ཁྲིག་སེ་མོ་ནེ་སི་ཊི་ཡ་ཏེ་སྟིང་ན་ཏེ་ནེ་ཨི་ཙོགས་ལ་ལི་ཌར་ཚང་མ་ཡན་ཏེ་ནེ་ཡན་ཏེ་སྐྱོད་ཏེ་ནེ་ཉེ་ཞེ་ཇོ་ར་ས་བང་ཅུབ་ཅ་རེ་བཞུགས་ཤེས་པོ་ལ་དྭགས་སི་མ་ཡོངས་པའི་ཕི་ཡ་ཁྱོང་ཅིག་ཡོང་ཅེས་མེད་ནོག་ཀོག་ཤི་མོ། དངོས་གྲུབ་ལེ་ངས་ཡང་ལན་ཅིག་ཏེ་ན་ཞུན་ལེ། དེ་རིང་ཚུགས་པ་གཞུང་གོ་བརމེན་ནང་པོ་སེན་ཊྲལ་གོ་བརམེན་ནང་པོ་ཨེམ་ཨེ་ཆ་ཙམ་ཅིག་གྲོགས་སོང་སྟེ་ཡོད་ན་ཆ་སབ་ཀོ་མི་ཊི་བརྒྱུད་དེ་སོང་སྟེ་འགྲོ་ཆ་ཧའི་པ་ཝར་ཀོ་མི་ཊི་བརྒྱུད་དེ་སོང་སྟེ་འགྲོ་རྒྱ་གར་ལ་སོང་སྟེ་འགྲོ་ལེ་ན་སོང་སྟེ་འགྲོ་བརྒྱ་ཆ་100་ཇོ་ར་ས་ཧེབ་ཁག་ཐུས་ཏེ། ཙམ་ཞིག་ལ་དྭགས་སི་དོན་རྩའི་སྐོར་ལ་ཅི་ཁོང་རང་ང་ཐུགས་བསམ་ཡོད། ཙམ་ཅིག་མཐོང་ངོམ་ཡོད། ཏེའོ་ཤེད་ཤུགས་ན་མཉམ་པོ་ཏེ་དོན་རྩ་འོན་བོར་ཏེ་ནོག་ལེ། ད་སྤེ་ར་གཉིས་པ་ལུས་ཏེ་ནོག་ཉེ་རང་ཟེར་མོལ་ཏེ་ནོག་ལེ། པྲེས་ཀོན་ཕ་རེནས་མཛད་ད་མི་ནུག། ཨོ་ཕིས་ལ་ཨོ་ཕིས་སི་ཕྱག་ལས་སི་ནང་གོ་ཁྱོང་མི་རུག་ཞུ་བ་ན་ད་རེ་ཞུ་བ་ཙོགས་ལ་ཏེ་ནེ་ཀོང་རེས་སི་འཆར་གཞི་ནང་བཞིན་ཡོད། བུད་ཁན་ནི་ཅིག་2020་ན་ཕར་ལ་ང་ཞེ་འཆར་གཞི་ཞིག་ལྡིངས་ཏེ་ཡོང་ཅེས་ཅན་ནི་དུས་རབས་པོ་ལ་ཀོང་རེས་པོ་ལྟ་ཅེས་སི་ཕི་ཡ་ཁོང་ཧ་གོ་སལ་ཅེས་པོ་མིན་ཁོང་གོ་བ་མི་བིང་ཅེས་སི་རྒྱུ་མཚན་པོ་ཏེ་ཡང་ནོག། ཡང་ཏེ་ནེ་དྲི་བ་ཅིག་ཅིག་ང་ཏང་ད་ཨེམ་ཨེ་ཆེ་ང་ཏང་མགྱོགས་པ་བོ་དེ་འགྲོ་ཏེ་ན་ཏེ་ནེ་ང་ཏང་ཇོ་ར་སབ་སྐྱོད་ཅེས་ཟེར་ནོག་མ་ནོག། ཏེ་སྐོར་པོ་དག་ས་ང་ཅང་ཞུ་ཐུབ་ཅེས་མི་རག་ལེ། ཅི་ཟེར་ན་ཁོང་དེ་ཞག་སྔན་ནང་ངི་གོ་མ་ཞུས་ཏེ་ནེ་ཀོང་རེས་ཧྲིད་དེ་སྡེ་ཡིན་པ་སང་ཏེ་ནེ་ཨེ་པེགས་པོ་ཧྲིད་ན་ཐག་རིང་ལ་བོར་གོ་ཤ་འདུག་ཟེར་ཏེ་ཏེ་ནེ་ཨེ་པེགས་སི་ཁམས་ནང་བཞིན་ཀོང་རེས་ཏེ་ཡང་ན་བིངས་ཏེ་ཡིན་པིན་ཇུ་བིངས་ཏེ་ང་ཞེ་ཏེའོ་ཞུས་པིན་ང་ཞ་ བེ་ཤག་ང་ཞ་ཨེ་པེག་སི་ནང་བིང་ཡིན། ཟུར་ལ་བིང་ཡིན། ཧའི་པ་ཝར་ཀ་མི་ཊི་ནང་མི་འདུག། སབ་ཀ་མི་ཊི་ནང་མི་འདུག། ཡིན་ན་ང་ཞའི་ལ་དྭགས་སི་སྲུང་སྐྱོབ་བི་ཕི་ཡ་ང་ཞའི་མཐར་འཁྱོལ་པའི་ང་ཞའི་ཉེ་ཞ་ཚང་མའི་ཕི་ཡ་ཙམ་ཅིག་ང་ཞའི་རོགས་དགོས་ཚེ་སྔན་ན་སང་ཙོགས་ལ་ང་ཞ་འདུག་ཡིན་ཟེར་མཁན་པོ་ཐག་ཆད་དེ་ནོག། དེ་ཕི་ཡ་སྐྱོད་ད་མེད་འགྲོ། དེ་ཁོང་རང་ཏི་ཅེ་སི་ཁོས་ཀྱི་ནོག་བསམ་པར་ངེས་ལེ།